ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུན། ཏེ་ནེ་ད་དེ་རིང་ང་དང་ཆོ་འཕྲུལ་ཟླ་བའི་ཏེ་ནེ་ཚེས་པ་15་། སྐྱོད་པ་ཏེ་ནེ་དེ་རིང་ཏེ་ནེ་ང་དང་ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཆོ་འཕྲུལ་དྲན་ཅེས། ཏེ་ནེ་ཐ་མ་བོ་ཏེ་ནེ་མཇུག་མའི་ཞག་པོ་ནོག་ཇུ་སྐྱོད་པ། ཏེ་ནེ་དུས་ཆེན་ནང་མ་ཁྱད་པར་ཅན་ཏེ་ནེ་ཀ་བོ་ང་དང་བོད་ཟླ་དང་པོའི་ཚེས་པ་15་སྐྱོད་པ། ཏེའི་སྐབས་པ་སངས་རྒྱས་བཅོམ་ལྡན་འདས་སི་ཆོ་འཕྲུལ་ཅི་དྲན་ན་མཛད་ཏེ་ནེ་སྣ་ཚོགས་ས་ཏེའི་སྐབས་པ་བསྙེན་བཀུར་སུས་མཛད་ཏེ་སྐོར་པོ་ཞུན་ཇུ། ཏེ་ནེ་དེ་རིང་ཀ་བོ་ཏེ་ནེ་ཚེས་པ་15འི་ཞག་ག་ཏེ་ནེ་རྒྱལ་པོ་གཟུགས་ཅན་སྙིང་པོ་ཏེ་ནེ་ཁོང་ཏེ་ནེ་སངས་རྒྱས་འཁོར་དང་བཅས་པ་ལ་ཏེ་ནེ་བསྙེན་བཀུར་མཛད་དེ་ཁོང་ཨ་ཟུག་མཛད། ཏེའི་སྐབས་པ་ཏེ་ནེ་བསྙེན་བཀུར་མཛད་ད་ཅིག་དང་མཉམ་པོ་ཏེ་ནེ་ཁོང་འོ་ད་སངས་རྒྱས་དང་ཏེ་ནེ་སངས་རྒྱས་སི་འཁོར་རུ་ཕེབས་པ་ཅིག་དང་མཉམ་པོ་ཏེ་ནེ་ང་དང་འདོན་ཐང་མ་རྒྱས་པ། རོ་བརྒྱ་དང་ལྡན་པའི་ཏེ་ནེ་ང་དང་འདོན་ཐང་ཞུ་རུ་འདོན་ཐང་མ་རྒྱས་པ་ཡི་ཟུག་གི་རིགས་ག་མཛད་དེ་ཏེ་ནེ་སངས་རྒྱས་སུ་ན་ཨ་ཟུག་ཕུལ་ལ་མཛད་དེ་ཏེ་ཕུལ་ལ་ཅིག་དང་མཉམ་པོ་ཏེ་འདོན་ཐང་ངུ་ན་ལྟ་ཅིག་དང་མི་རྣམས་ཀྱིས་ཆོ་འཕྲུལ་ལྟ་ཡོད་ཁན་ནི་མི་ཏེ་ན་ཙོགས་ས་འཁོར་དང་བཅས་པའི་ཏེ་འདོན་ཐང་ངུ་མིག་གིས་མཐོང་བ་ཅིག་དང་མཉམ་པོ་བད་ཁོ་རང་ང་དང་ཨ་ཟུག་ཡིད་ཚིམ་པར་ཅོ་ཅེས་དང་ཡིད་ཚིམ་པ་ཟེར་ན་ཏེ་ནེ་བད་འདོན་ཐང་ངུ་མཐོང་བ་ཅིག་དང་ང་དང་བད་ཁོ་རང་སེམས་མེད་ན་བདེ་བ་ཡོང་ཅེས་སྐྱིད་པོ་ཡོང་ཅེས་དང་ཏེ་ནེ་ཚང་མ་ཏེ་ནེ་ཨ་ཟུག་གོ་འདོན་ཐང་པོ་ཨ་ཟུག་གྲོད་པ་ལྟོགས་ཡོད་ན་འདོན་ཐང་ང་དང་མ་ལབ་འདོན་ཐང་པོ་གྲོད་པ་ཞིག་ལྟོགས་ཡོད་ན་ཏེ་འདོན་ཐང་མཐོང་བ་ཅིག་དང་པད་གྲོད་པ་རང་བཞིན་ནེ་ཏེ་ནེ་ང་དང་གྲོད་པ་འགྲངས་ཏེ་པད་ཁོ་རང་ང་དང་འདོན་ཐང་རྒྱལ་མོ་ཞིག་འདོན་ཏེ་གྲོད་པ་འགྲངས་ཁན་ཙོགས་ཏེ་ཙོགས་སེ་ཏེ་ནེ་ཆོ་འཕྲུལ་ལ་ལྟ་ཡོད་ཁན་ནི་ཏེ་ནེ་འཁོར་དང་བཅས་པ་དང་ཏེ་ཚང་མ་ཏེ་ཟུག་ག་ཟུག་ཞིག་བྱུང་ག། ཏེ་ནེ་ཏེའི་སྐབས་པ་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཕྱག་པོ་ཨི་ཟུག་ད་ཏེ་ནེ་ས་ཨི་ཟུག་ད་ཐུག་ག་ཅིག་དང་མཉམ་པོ་ཏེ་ནེ་ས་ནེ་ཏེ་ནེ་དམྱལ་ཁམས་18་བཅུས་ཏེ་ཏེ་ནེ་པད་དམྱལ་བ་ཏེ་ནེ་ཚ་དམྱལ་གྲང་དམྱལ་ལ་སོགས་པའི་པད་ཁོ་རང་དམྱལ་ཁམས་18་ཡོད་ཏེ་ན་འོ་ད་དམྱལ་ཁམས་18་ཀྱི་ཏེ་ནེ་སེམས་ཅན་ཏེ་དམྱལ་བ་ཚང་མས་ཏེ་ནེ་སྡུག་བསྔལ་སྣ་ཚོགས་པ་མྱོང་བ་ཡོད་ཀྱང་ཏེ་ཚང་མ་པད་མེས་ཚིག་པ་དང་གྲང་མོས་འཇིགས་པ་དང་མེས་འཇིགས་པ་དང་པད་ཏེ་ཟུག་སྡུག་བསྔལ་སྣ་ཚོགས་པ་ཡོད་ཁན་པོ་ཏེ་ཆོ་འཕྲུལ་ལ་ཏེ་ནེ་ལྟ་ཡོད་ཁན་ནི་ཏེ་ནེ་མི་ཚང་མས་ཏེ་ནེ་ཨ་ཟུག་མིག་ནེ་མཐོང་ཅེས་དང་ཏེ་ནེ་ཏེ་ཙོགས་ས་ཏེ་ཨ་ཟུག་ཚང་མ་ལ་ཏེ་སེམས་ཅན་ནུ་ན་སྡུག་བསྔལ་མྱོང་ཁན་པོ་ཏེ་ནེ་ཏེ་ཆོ་འཕྲུལ་ད་ན་ཨ་ཟུག་ལྟ་ཡོད་ཁན་ནི་མི་ཚང་མ་ལ་མིག་ནེ་མཐོང་ཅེས་དང་ཏེ་ནེ་ཏེ་བོ་ནེ་ཀུ་ཅོ་བཏང་ཅེས་དང་སྡུག་བསྔལ་ལས་ཏེ་ནེ་ཀུ་ཅོ་ཚང་མ་རྣམ་ཅོག་ག་ཚོར་ཅེས་ཏེ་ཟུག་ག་ཟུག་བྱུང་འདུག། ཏེ་ནེ་ཏེའི་སྐབས་པ་ཏེ་ནེ་ཏེ་ཆོ་འཕྲུལ་ལ་ལྟ་ཡོང་ཁན་ནི་མི་ཚང་མ་ལ་ཏེ་སེམས་ཅན་ནུ་མཐོང་སེ་ཏེ་ནེ་པད་སྙིང་རྗེ་སྐྱེ་ཅེས་སོགས་འོ་ད་ཏེ་ཙོགས་སེ་ང་དང་སྣང་བ་ཙོགས་ཏེ་ཙོགས་ཡོང་ས་ཞུ། ཏེ་ན་ཙོགས་ས་ཏེ་ནེ་ཏེ་དམྱལ་བ་རྣམས་ཏེ་ནེ་སངས་རྒྱས་མཐོང་བ་ཅིག་དང་མཉམ་པོ་ཏེ་ནེ་སངས་རྒྱས་སི་འོད་ཟེར་བོ་ཁྱེར་ཏེ་ན་དམྱལ་བ་བོ་ནི་ཏེ་ནེ་ལུས་ལ་ཕོག་སྟེ་ཧ་ལ་ཏེ་ནེ་སངས་རྒྱས་སི་གཟུགས་དང་བཞུགས་པ་ས་ན་ཏེ་ནེ་སངས་རྒྱས་སི་ཏེ་ནེ་སྐུ་གཟུགས་ནེ་འོད་ཟེར་ཞིག་ཤར་ཏེ་ཏེ་འོད་ཟེར་བོ་ཏེ་དམྱལ་ཁམས་18་ལ་གནས་ཁན་ནི་ཏེ་སེམས་ཅན་ཚང་མ་ལ་ཨི་ཟུག་ཕོག་སྟེ་ཧ་ལ་ཨི་ཟུག་པད་ཁོ་རང་ཨི་ཟུག་ཕོག་སྟེ་ཏེ་དམྱལ་ཁམས་18་ལ་གནས་ཁན་ནི་སེམས་ཅན་སྡུག་བསྔལ་དྲག་པོ་མྱོང་ཁན་ཏེ་ཚང་མ་ཏེ་ནེ་པད་ཁོ་རང་མཐོ་རིས་དང་ཏེ་ནེ་རང་རང་སྐྱེ་བ་སྔན་མའི་ལས་དང་སྨོན་ལམ་ཡོད་ཀྱག། རང་རང་མཐོ་རིས་དང་ཐར་པ་ཐོབ་ཅེས་སི་ཏེ་ནེ་ལས་མང་པོ་ཞིག་ཁོ་ན་བསགས་ཏེ་ཀྱག། ཏེ་བོ་ལས་སུ་སྨིན་ཏེ་ཏེ་ནེ་འོ་ད་སངས་རྒྱས་སི་འོད་ཟེར་གྱི་མཐུ་ཏེ་བརྟེན་ཏེ་ཏེ་ནེ་ཏེ་བོ་མཐོ་རིས་ལ་སོགས་པ་ཏེ་ཟུག་ག་སྐྱེ་ཅེས་སི་ཏེ་ཙོགས་སི་རྫུ་འཕྲུལ་སྟན་ན་མཛད་དོ་ལེ། ཀ་བོ་རྫུ་འཕྲུལ་དེ་རིང་ང་དང་ཁག་གསུམ་ཙོགས་ཤིག། དང་པོ་ཁྱེར་ཏེ་ན་སངས་རྒྱས་ས་འདོན་ཐང་ཕུན་སུམ་ཚོགས་པ་ཕུལ་ཁན་བོ་ཁྱེར་ཏེ་ན་སངས་རྒྱས་འཁོར་དང་བཅས་པ་དང་ཏེ་ཆོ་འཕྲུལ་སྟན་ན་ཡོད་ཁན་བོ་ནི་ཏེ་འདོན་ཐང་བོ་མཐོང་བ་ཅིག་དང་མཉམ་པོ་ཡིད་ཚིམ་པར་ཅོ་ཅེས་ཨ་ཟུག་བྱུང་དོ་ལེ། གཉིས་པའི་ཀ་ཏེ་ནེ་སངས་རྒྱས་སི་ཕྱག་པོ་ས་ཨི་ཟུག་ད་ཨ་ཟུག་ཐུག་ག་ཅིག་དང་མཉམ་པོ་ཏེ་ནེ་དམྱལ་ཁམས་18་རེ་སེམས་ཅན་ཚང་མ་ཏེ་ནེ་པ་ཏེ་ང་དང་ཡི་ཆོ་འཕྲུལ་ལ་ལྟ་ཡོང་ཁན་ནི་མི་ཚང་མས་མིག་ནེ་མཐོང་ཅེས་དང་ཏེ་བོ་ནེ་སྡུག་བསྔལ་ཀུ་ཅོ་ཚང་མ་རྣམ་ཅོག་ག་ཚོར་ཏེ་པ་ཏེ་བོ་ན་ཆོ་འཕྲུལ་ལྟ་ཡོང་ཁན་ནི་མི་ཚང་མ་སྙིང་རྗེ་མ་དྲག་པོ་སྐྱེ་དང་། ཏེ་ནེ་གསུམ་པའི་ཀ་ཏེ་ནེ་སངས་རྒྱས་སི་ཏེ་ཆོ་འཕྲུལ་སྟན་ན་ཅིག་དང་མཉམ་པོ་སངས་རྒྱས་སི་སྐུ་གཟུགས་ནེ་འོད་ཟེར་ཅིག་ཨི་ཟུག་ཤར་ཏེ་ཏེ་འོད་ཟེར་བོ་དམྱལ་ཁམས་18་ལ་གནས་ཁན་ནི་སེམས་ཅན་ཚང་མ་ལ་ཕོག་སྟེ་ཏེ་དམྱལ་ཁམས་18་ལ་གནས་ཁན་ནི་སེམས་ཅན་ནུ་ན་རང་རང་ལས་སུ་རྣམ་པར་སྨིན་ཏེ། ཀ་བོ་རང་རང་མཐོ་རིས་དང་མཐོ་རིས་ལྷ་དང་མིའི་སྐྱེ་ཅེས་སི་ཏེ་ནེ་ལས་བཟང་པོ་མང་པོ་ཞིག་ཡོད་ཀྱག་པ་ཁོ་ན་ཏེ་བོ་སྨིན་ཏེ་ཏེ་མང་པོ་ཞིག་ཏེ་ནེ་མཐོ་རིས་དང་ཏེ་ནེ་འོ་ད་མཐོ་རིས་སི་གནས་སུ་མཐོ་རིས་ལྷ་དང་མིའི་ཏེ་ནེ་སྐྱེ་བ་ལེན་ཅེས་ལ་སོགས་པ་ཏེ་ཟུག་སེ་ཨ་ཟུག་ཡོང་ས་ལེ། ཏེ་ནེ་ད་ང་དང་ཉི་མ་15འི་རིང་ཏེ་ནེ་ཆོ་འཕྲུལ་རྒྱལ་པོ་རེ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 ་བྱོན་ཅིག་དང་རྒྱལ་པོ་དང་ཡུལ་མི་དང་ཤཱཀྱའི་རིགས་དང་ཚངས་པའི་རིགས་དང་ཏེ་ཚང་མས་ཆོ་འཕྲུལ་ང་ཚོ་བསྙེན་བཀུར་མཛད་དེ་ཆོ་འཕྲུལ་ཏེ་ནེ་མཛད་དེ་ཏེ་ནེ་དེ་རིང་ཀ་བོ་ཁྱེར་ཏེ་ན་མཇུག་མའི་ཞག་པོ་ནོག་ཧ་ལ་ལེ། དེ་ནས་དེའི་སྐབས་པ་དེ་ནས་ངའི་ཨི་ཁེ་ཏོག་ག་དེ་ནས་མཆོད་རྟེན་ཅིག་ཕུལ་ཏེ་ཡོད་ད་ལ་དེ་བོ་ཁྱེར་ཏེ་ན་ཆོ་འཕྲུལ་མཆོད་རྟེན་ཞུ་ནོག། དེ་ནས་དེ་མཉན་ཡོད་ལ་ཧ་ལ་མཉན་ཡོད་ལ་དེ་ནས་སངས་རྒྱས་སི་ཆོ་འཕྲུལ་འགྲན་ཅེས་གཙོ་བོ་མཉན་ཡོད་ལ་འགྲན་ན་མཛད་པ་ཙ་ན་དེ་ནས་དེ་ཀ་ཡོད་མཁན་ནི་ལྷ་དང་མི་ཚང་མས་དེ་ནས་པད་ཁོ་རང་སངས་རྒྱས་སི་འཁོར་དང་བཅས་པས་དེ་ནས་སངས་རྒྱས་སི་ཆོ་འཕྲུལ་ཨ་ཟུག་གི་དེ་ནས་དྲན་རྟེན་ནི་པས་དེ་ཟེར་ཨ་ཟུག་གི་པས་དེ་ནས་ཆོ་འཕྲུལ་མཆོད་རྟེན་ཟེར་ཏེ་དེ་ནས་ཨ་ཟུག་མཆོད་རྟེན་ཅིག་བཞེངས་མཛད་དོ་ལ་ཀ་བོ་ཁྱེར་ཏེ་ན་མཆོད་རྟེན་ནི་དག་ས་ཡི་ཀ་ཨ་ཟུག་ཉིན་ཞག་ཕུལ་མཁན་ཙོགས་ས། དེ་ནས་འོ་དེ་ཨུ་ཟུག་གི་མཆོད་རྟེན་ཅིག་བཞེངས་ཏེ་དེ་ནས་འོ་དེ་ཆོ་འཕྲུལ་མཆོད་རྟེན་ཞུས་ཏེ་ང་དང་དུས་རྒྱུན་ནས་མཆོད་རྟེན་བདེར་གཤེགས་བརྒྱད་དེ་ན་ཆོ་འཕྲུལ་མཆོད་རྟེན་ཞུ་ར་འོ་དེ་ཆོ་འཕྲུལ་མཆོད་རྟེན་པོ་དེ་ནས་འོ་དེ་ཙ་ན་བཞེངས་མཛད་ཀ་རག། དེ་ནས་འོ་དེ་ཀ་ཡོང་མཁན་ད་འཁོར་དང་བཅས་པས་དེ་ནས་སངས་རྒྱས་སི་ཆོ་འཕྲུལ་འགྲན་ན་མཛད་པའི་མཐའ་མའི་ཞག་པ་ད་དེ་ནས་ཆོ་འཕྲུལ་མཆོད་རྟེན་ཟེར་ཏེ་འོ་ཟུག་ཞིག་བཞེངས་མཛད་དེ་ན་ཇུ་ལེ། དེ་ནས་ཚང་མ་ལ་ཐུགས་རྗེ་ཆེ། དེ་ནས་ད་དེ་རིང་ང་དང་ཚེས་པ་15་ནོག། དེ་སྐོར་པ་ས་ན་རྒྱལ་བ་ཐམས་ཅད་མཁྱེན་པ་གོང་ས་ཡིད་བཞིན་ནོར་བུ་མཆོག་གི་དེ་ནས་ང་དང་འོ་ད་ཆུ་ཚོད་8་པའི་ཁ་དེ་ནས་ང་དང་གསུང་ཆོས་བཀའ་དྲིན་བསྐྱངས་མཛད་ཅེས་ནོག། དག་ས་ང་དང་དངོས་སུ་སྐུ་མདུན་ཁོ་རང་དེ་ནས་ཐེག་ཆེན་གཙུག་ལག་ཁང་ན་ཀ་བོ་རྡ་རམ་ས་ལ་གསུང་ཆོས་བསྐྱངས་མཛད་ཅེས་ནོག་ཇུ། ཤོད་པ་དེ་ནས་དུས་ཐོབ་ན་དེ་ནས་སྐུ་མདུན་ནས་གསུང་ཆོས་ཟུར་ང་དང་དོན་དག་སྙིང་པོ་འོན་དེ་ནས་ཡང་ཕི་ཏོག་ཞིག་ང་དུས་ཐོབ་ན་ང་དང་ཡང་ཡི་ག་ང་དང་བོད་སྐད་མ་མཁྱེན་མཁན་དེ་ཚོ་གི་ན་ལགས་ཟེར་དེ་ནས་ང་དང་སྤེ་ར་ན་དོན་དག་སྙིང་པོ་སྐུ་མདུན་ནས་ཅི་ཅི་གསུང་དོན་ངས་དུས་ཐོབ་ན་ཞུ་ཅེས་ཟེར་ངས་ལྷུན་གྲུབ་ཞུ་ཡིན། དེ་ནས་ཚང་མ་ལ་ཐུགས་རྗེ་ཆེ་ཇུ་ལེ།